हेलो हाय गुड मॉर्निंग मु आज आपण मान नुआ वीडियो नहीं आसी मो वीडियो को देखंतु लाइक करंतु शेयर करंतु कमेंट करंतु एवं सब्सक्राइब करंतु मो सहित ब्लॉग रे जोड़ी होकर रुहंतु। आज मु एबे सकाळ उठिली सब काम सारी देली एबे टिके आछि बुलिया पई पोखरी पटे आउ आमर गुगुलू आछि से बहुत चगला होउची दुष्ट होउची देखंतु हाई गोडिया से पानी पाखरे बसची ताकू जेते बौ डाकिला बेलू से आसु नै मु एबे ता पाखकू जीबी ताकू जेमिति हेले आनिबी आउ एठी आमर कुकुर छुआ गुड़ाक तांकर बुलुचंती खाइबा खाई साइलेनी तांको खाइबा दिया हेतिला सकाळे रुटी थिला जो राति रे हेतिला से रुटी तांको दिया हेतिला खाइथिले हेले तांकर बुलुचंती एबे खाइबा हेइनी रोसे हेले पुणी तांको खाइबा को दिया हबो एबे खेलुचंती तांकर को पटे जाउ चलो हां ये पटे आमर गोटे कइया गछ अच्छी कइया सरी गलानी मुझे जाऊँगी आमर गुगुलू से बसी जमा मानु नहीं कथा आसु नहीं ता पाखक मुझे जाऊँगी गुगुल हाय कर दिया हाय कौन कर भाई गुगुल टी हाय कर देलो हाय हाय कर दिया हाय कब कथा मानुनु कब जगला होजु एठी आसी अच्छु एठी यदि पोखरी रे भीतर पसिजु बुड़ी जिवु हां पानी अछि कय कथा मानुनु आई कथा कब आई कथा मानुनु एठी कुआडे जाउजु चल घर को चल तू रुसी की आछू की ए पानी के जिवु ना ना पानी के जिवु ने बुड़ी जिवु चले ना चले जिवु नहीं घर को चले कथा मानिबु नहीं तो ताने बुलिया पाई नमु नहीं तू एड़े कुआडे जीव देखनी केते पानी देखनी छोटिया छुआ बुड़ी जीवु चल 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 घर को पड़ेबा चले चले कथा मानिबु नहीं कथा मानिबु नहीं माड खाइबु बाड़ी दरकार तो दे पिटिमी आण ताने गोटे बाड़ी जा जानी गोटे बाड़ी तते मु तो बाड़ी रे पिटिमी जानी गोटे बाड़ी जा जानिबु गोटे बाड़ी जा मु तते पिटिमी जाऊ ना आनिबु तू भारी दुष्ट होजु तू कथा मानुनु अंगनवाड़ी जाइथिलु अंगनवाड़ी रे आसिलु पुणी आसी एठी आसी कोन करचु एठी ए पोखरे कोन करबु एठी रहिबु एठी घर करी रहिबु एठी खाइबु एकुटी एठी रहिबु साप पानी जेतले वर्षा हबो पुरी जीव गड़िया पोखरी कोठी रहिबु लो चले तू चले तू कथा मानिबु नहीं एठी रहिबु ताना आमे जाउछु एना बुलिया पई आमे समस्त जिमु बुलिया पई तते नमु नहीं आमे ना जिमु यात्रा देखिया जिमु तो कथा तते नमु नहीं कि तो पई किछ आनिमु ने आमे हमरा खाइमु बाय आनी कि दमु आसुनु उठू सुना पुआ उठी पड़ियो हेडी कि जिबु जाउनु जा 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 तू बाई छुआ इला बालू ए मा फिंगिला ले ऊपर को अनानी मा चगला ने जदी चगला आइथिबु तो बापा को इने डाकिमी तो अजा को डाकिमी एना तो माड खाइबु उठू बे उठुनु उठ देखिबु ना देखिबु माड दिया अब देखिबु ले मालो मारिबो किला रो एई देखिबु ना माड खाइबु आनी बाटे जोड़ा कथा कहनी देखिला भारी उद्धत होची चल चल घर चल चल बे उठिबु ना नहीं उठू ए उठुनु ना तू उठू ना तू पानी की जा
এইটা দেখি ডরুছু চালে উঠু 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 তুই কি ভাই কথা মানুনু যাহা কহিলে কর ভাই কথা মানুনু এই পোখরি কি ଯିବୁ পোখরে কোন মাছ ধরিবু যা মাছ ধরিবু যা যাউনি মাছ ধরিবু খাইবু যা যা খাইবু মাছ ধরিবু যা হাই রে কি ছুଆ দিটা দেখ ଆସିଲେଣି ଓ ଏଇ ପୋଖରୀ ପାଖକୁ ଏଇ ଦିଟା ଛୁଆ କି ଆଉଛନ୍ତି ଏଇ ଦେଖନ୍ତୁ ସେପଟେ ଭଲ ସେ ଠିକ୍ ଭାବରେ ଆମ ଆମ୍ବ ଗୁଡ଼ା ଦେଖାଯାଉନଥିଲା ଏଇଟା ଦେଖନ୍ତୁ ଆମ ଆମ୍ବ ଗଛ ଏଇଟା ଆମ୍ବ ହେଇଛି এইটা ଗୋଟେ ତ ଦୁଶଛି ହେଇଟା ଗୋଟେ ପତ୍ର ଭିତରେ ରହିଯାଇଛି ଦେଖାଯାଉନି এইটা ଦିଟା ଜମା ତିନିଟା ଆମ୍ବ ଅଛି ଆଉ ହେଇଟା ଗୋଟେ ପତ୍ର ଭିତରେ ଏଇଟା ତିନିଟା ଆମ୍ବ ଛୋଟିଆ ଗଛଟେ ଆଉ এইটা ପୁରା ନାଳ ହେଇଛି ଉଚ୍ଚା କରିଦେଇଛନ୍ତି ପୋଖରୀ ତ କାମ କାହିଁ ଏପଟେ ହେଇନି ଖାଲି ବାଲି ଆଣିକି ପକେଇ ଦେଇଛନ୍ତି ଏଇଟା ଆମର ସେ ଆମ୍ବ ଗଛ ଗୁଡ଼ା ଗୋଟେ ଗଛରେ ଆସିଥିଲା ଆମ୍ବ ଏଇଟା ଆସିନାହିଁ ଇଏ କଥା ମାନୁନି ତାର କ'ଣ କରିବା ମାଡ଼ ଦରକାର ଆକୁ କେବଳ ମାଡ଼ ହିଁ ଦରକାର ତତେ କେବଳ ମାଡ଼ ଦରକାର ତୁ ଚାଲ ଓ ଭାଇଆ ଗୋଟେ ଗୀତ ଗାଇଦେଲୁ ଗା ଗୋଟେ ଗୀତ ଗାଉନୁ ଅଙ୍ଗନବାଡ଼ିରେ କି ଗୀତ ଶିଖିଛୁ ଟିକେ ଗାନି ଅଙ୍ଗନବାଡ଼ିରେ କି ଗୀତ ଶିଖିଛୁ ଗାନି କ'ଣ ହାଟା ଭାଇ ଅଙ୍ଗନବାଡ଼ିରେ କି ଗୀତ ଶିଖିଛୁ ଗା ଚପ ଅଙ୍ଗନବାଡ଼ିରେ କ'ଣ ଗୀତ ଶିଖି ତମ ତୁ ଆଜି ଅଙ୍ଗନବାଡ଼ି ଯାଇଥିଲୁ ତମ ଅଙ୍ଗନବାଡ଼ିରେ କ'ଣ ଶିଖେଇଲେ ଗା ଗା ବେ ଗା ଗାଉନୁ ଗା ଅଙ୍ଗନବାଡ଼ିରେ କ'ଣ ଶିଖେଇଲେ କି ଗୀତ ବୋଲା ଶିଖେଇଲେ ଟିକେ ଗାଇଲୁ ଯୋଡ଼ା କଥା କହୁନେଇ ଯୋଡ଼ା ତା ତା ଶିଖେଇଲେ ଭାତ ଖାଇଲୁ ନା ଅଣ୍ଡା ଦେଇଥିଲେ ନା ଆଜି ଅଣ୍ଡା ଖାଇଲୁ ଭାତ ଖାଇଲୁ ଆଉ କ'ଣ ଦେଇଥିଲେ ଡାଲି ତୁ ତ ହଁ ସବୁ କହୁଛୁ ହଁ ଏଇ ବେ ଟ୍ରାକ୍ଟର ଗାଡ଼ି ଆଇଲାଣି ତତେ ଏଇନା ନେଇଯିବ ଲୋ ଚାଲ ପଳେଇବା ଚାଲ ଟ୍ରାକ୍ଟର ଗାଡ଼ି ଆଇଲାଣି ମୁଁ ପଳଉଛି ଲୋ ମା ଭାଇ ଆସିଲାଣି ଏଇଟା ଏ ମା ଟ୍ରାକ୍ଟର ଗାଡ଼ି ଆଇଲାଣି ଚାଲ ଚାଲ ନହେଲେ ମୁଁ ପଳଉଛି ଚାଲ ମୁଁ ନହେଲେ ପଳଉଛି ମୁଁ ପଳେଇବି ନା ତୁ ଥିବୁ ଏକା ଏଇଠି ହଉ ଥା ମୁଁ ଯାଉଛି କାନ୍ଦିବୁ ନେଇ ଯେ କାନ୍ଦିକି ନେଇ ଡରିନେ ତ ଏଇଠି ଯାଇପାରିବୁ ନେଇ କେଉଁ ବାଟ ତ ଜାଣିନ ଆଉ ଉଠୁନୁ ଚାଲେ ଚାଲେ ଏଇଟା ଫିଙ୍ଗି ସିଆଡ଼େ ହଉ ଚାଲେ ଉଠୁ ପଳେଇବା ଆମେ ଯାହା ହଉ ଆମ ସୁନା ପୁଅ ରାଜି ହେଇଗଲା ଲୋ ଏଇଟା ଫିଙ୍ଗି ଏଇଟା ହଉ ଆମ ସୁନା ପୁଅ ରାଜି ହେଇଗଲା ଲୋ ଚାଲ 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 କ'ଣ ତା ଏବେ କେତେଟା ଚାଲେ ଚାଲ ଘରକୁ ଚାଲ ଚାଲ ଘରକୁ ନା ଫୋନ୍ ଦିଆ ହଉନି ଚାଲ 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 ଆପେ ଚାଲେ ଆ କାଖେ ଦେମି ଆଇ କାଖ ହବୁ ନାଇଁ ଆ ଚାଲୁନୁ ଚାଲେ ଧ ଚାଲେ ଚାଲେ ଏଇ ବାଟେ ବେ ହେ ବାଟେ ନୁହେଁ ନାଳ ବାଟେ ଯାଆନ୍ତିନି ଚାଲେ ସେଇ ବାଟେ ବେ ଏଇଠି ପଡ଼ିଯିବୁ ଏ ଖାଲରେ ଚାଲେ ଚାଲ ଚାଲେ ନା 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 ହେଠିକି ଯିବୁନି ହେଠି ନାଳରେ ପଡ଼ିଯିବୁ ଚାଲେ ଦେଖୁଛୁ ନା କେତେ ପାଣି ଚାଲେ ଥକିଗଲୁ କି କାଖେଇତେ କହିନି କାଖ ହେଲୁନି ଆଉ ଚାଲେ ନିଜେ ଚାଲିବୁ କହୁଛୁ ଚାଲେ ଓହୋ ଥକିଗଲା ଆଉ ଏରା କାହିଁ ଲାଗୁଛୁ କହନି ଚାଲେ ସୁନା ପୁଅ ଚାଲିବ ଚାଲ ଘରକୁ ଦିଆ କିଏ ଆଗେ ଯାଇକି ପହଞ୍ଚିବ ଦିଆ ଘରେ କିଏ ଯାଇକି ପହଞ୍ଚି ଯାଉଛି ଏଇଟା ଆଣନୁ ହେଇଟା ଆମ୍ବଟେ ଏଇଟା ଯା ତୋଳିବୁ ଯା ଧ ଏଇଟା ଭାଇ ଏଇଟା ହଁ ସେଇଟା ଗୋଟେ ଲୋ ଧଇଲା ଲୋ ଗୋଟେ ଆମ୍ବ ଏଇଟା ବି ଗୋଟେ ଆମ୍ବ এইটা আমার গোটে বড় আম্ব গছটে দেখা চাল এইটা গোটে ধোয়া হয়েছি ভাই
जे केतरा आंब धइलु गुगुलु देखा केतरा आंब धरचु हां देखा केतरा आंब धइलु इटा हां दीटा आंब धरचु हौ चल जीवा आई की दे देबू काक देबू आई की हां चल खाली पादरे आसिलु चपल पिंधिक आइलु नहीं ओ पानी नाल डेई पारिबु नहीं दे डेई पारिबु ना देखा हेई बाटे देखा डेई पारिबु ना देखा सुना पुओ पानी भीतर पसना इलो छिछि एई बाटे चल एई बाटे चल डेई पड़ला हां सुना छुआटा आ कादुआ हो गला लो कादुआ हो गला गोड़ कादुआ हो गला केतरा आंब पाइछु नै कि आई दउ बा कहउथुलु ए बा आई छिड़ा आइछि दे हां कादुआ हो गला कादुआ ता गोड़ कादुआ हो गला এইটা ଆମ ଆମ୍ବ ଗଛ ଆମ୍ବ ଗୁଡ଼ାକ ତ ଦେଖାଯାଉନି ଭାରି ଚଗଲା ହେଉଛି ଧୋଇ ଧୁଆ ହେଇକି ପୁଣି ଆସିକି କୁକୁର ପାଖରେ ବସିଗଲାଣି ପୁଣି କୁକୁରର ବେକ ଧରିଛି ଦେଖନ୍ତୁ କୁକୁରର ବେକ ଧରିଛି ଏଇଟା କେଡ଼େ ଚଗଲାଟା ଏଇ ଛାଡ଼େ ହାତ ଛାଡ଼େ କୁକୁର ଧରା କାମୁଡ଼ି ଦେବ ରୋଗ ହବ କାମୁଡ଼ି ଦେବ ହେଇ ଛାଡ଼ ତା ଗୋଡ଼ ବେକ ଛାଡ଼ ଉଠୁ ହେଇ ସେ ଯା ପଳା କୁକୁର ଛୁଆ ପଳା ବେ କୁକୁର ଛୁଆ ପଳା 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 ପଳେଇଲା ଯେ ପଳେଇଲା କୁକୁର ଛୁଆ ପଳେଇଲା ତୁ ଏତେ ଦୁଷ୍ଟ ହଉଛୁ ଆଉ ଏ ପିଟି ନେବେ ପଳ ଆମେ କୁକୁର ଛୁଆ ମାନେ ପଳ ସେ ପିଟୁଛି ପଳ ସିଆଡ଼େ ପଳ ଏ ଗୁଗୁଲୁ ଦେଖ କେମିତି ଖେଚଡ଼ ହଉଛି ଆସିକି ସେ କାଦୁଅ ଗଦାରେ ପୁରା ପଡ଼ିଲାଣି ଆସିକି କଥା ମାନୁନି ଧାଇଁକି ଆସିକି କେତେବେଳେ ବସିଯାଇଛି ଏଇଠି ଭାଇ ଉଠିବୁନି ସେଠି କ'ଣ କରୁଛୁ ମାଛ ଧରୁଛୁ ହଁ ସେଠି ଖାଲି ବଡ଼ ବଡ଼ ମାଛ ନା ଆଉ ହଲ ଉଠୁ ବେ ଉଠୁ ତ ପେଣ୍ଟ ଫେଣ୍ଟ କ'ଣ ହେଲାଣି ଉଠୁ ନା ବାଡ଼ି ଦେଇନା ପେଟିମି ମାଡ଼ ଖାଇବୁ ନା ବେ ହାଁ ମାଡ଼ ଖାଇବୁ ନା କାଦୁଅ ହେଲୁଣି ଉଠୁ ବେ ଉଠୁ ମା ହେଇଲୋ ମାଲେ ସାପଡ଼େଲୋ ମା ସାପଡ଼େ ବେଙ୍ଗଡେ ଏବେ ଉଠୁ ବେ କାମୁଡ଼ି ଦେବ ଉଠୁବୁନି କଥା ମାନିବୁନି ମାଡ଼ ଖାଇବୁ ନା ଉଠୁ ନା ଉଠିବୁ ନାହିଁ ଉଠୁ ବେ ଖାଲି ମାଡ଼ ଦରକାର ଏଟାକୁ ସାଢ଼େ ଦେଇ ତ ସାଢ଼େ କ'ଣ ହେଇଛି ପୁଣି ଗୋଟେ ବାଡ଼ି ଧଇଲା କାହିଁଲୋ